ມີຫຍັງ ເກີດມາກໍຫາກິນຊາມຕາຍ ລ້ຽງລູກໄດ້ສ່ຳນີ້ກໍຫາຜົວຫາເມຍໃຫ້ກັນ ແລ້ວກໍລ້ຽງຫຼານກັນ. ພວກຊາວບ້ານ ພວກເຮົາແຕ່ກີ້ກໍເປັນຈັ່ງຊີ້ລະ ໄປຕະຫຼາດໃນໝູ່ບ້ານນັ້ນແຫຼະເນາະ ຕະຫຼາດປະຈຳໝູ່ບ້ານ ໄດ້ຫຍັງກິນ? ຕາສິນກໍຊິ ໂອ້ ຈັກເຂົາຫຍັງມາໃຫ້ກິນດອກ ຕາສິນກໍເລີຍເນາະ ແລ້ວມື້ນີ້ ໂອ້ ບໍ່ມີ ໄດ້ປາມາປົ່ນ ຜູ້ນີ້ກໍໄດ້ຫອຍມາ ຜູ້ນີ້ກໍປີ້ງໄກ່ ວ່າໄປໜຶ່ງເດ້ ມີແຕ່ແນວຈັ່ງຊີ້ເດ້ເນາະ. ກິນແລ້ວກໍພາກັນນອນ ຄຸຍກັນເລື່ອງເຮັດຫຍັງແດ່ມື້ອື່ນນະ ຈັ່ງຊັ້ນລະ ຕື່ນເຊົ້າມາກໍຄິດຫາແນວກິນອີກແລ້ວ ຮອດທ່ຽງກໍຄິດຫາແນວກິນອີກແລ້ວ ໂອ້ ສາລະພັດ ຕົກຍາມມາແລງມາ 5-6 ໂມງແລງມາ ເອົາອີກແລ້ວ ຄິດຫາແນວກິນອີກແລ້ວ ນະ ມັນວຽນຢູ່ນີ້ສ່ຳນີ້ບໍ? ໂອ້ ນັ້ນແຫຼະ ຖ້າບໍ່ມີທຳມະ ຊິບໍ່ຮູ້ຈັກວິທີອອກເດີ ອອກຈາກວົງວຽນແຫ່ງວັດຕະຈັກ ວັດຕະຈິດ ຈິດທີ່ໝູນວົນຢູ່ແຕ່ເລື່ອງເກົ່າໆນັ້ນແຫຼະ ກິເລດວັດນີ້ ວັດນີ້ແປວ່າໝູນ ແປວ່າວົນ ແປວ່າວົງກົມ ແປວ່າລອບ ກິເລດວັດ ຄືແນວທີ່ເຮົາຢາກໄດ້ລະເອີ້ນວ່າກອງການກິເລດ ມີ 1500 ວ່າ ກຳມະວັດ ການກະທຳ ການກະທຳຢາກໄດ້ກອງກິເລດວັດ ເຮັດອີ່ຫຍັງໄປກະຊ່າງບັດນີ້ ເວລາຕາຍມາ ຫຼືວິບາກວັດບໍ່ທັນຕາຍກະໄດ້ ກຳບາງຢ່າງກະເຮັດມື້ນັ້ນກະໄດ້ຮັບມື້ນັ້ນ ເຮັດມື້ນັ້ນໄດ້ຮັບມື້ອື່ນກະມີ ເອີ້ນວ່າວິບາກວັດ ຢາກວ່າລະ ເຮົາໄປຂ້າໝາເຂົາເນາະ ເຂົາກໍສືບໄປສືບມາ ເຂົາກໍຮູ້ຈັກແລ້ວວ່າຜູ້ນີ້ຍິງໝາກູແມ່ນບໍ່ນະ ມື້ອື່ນມາເຂົາກໍມາຈັບເອົາ ເຂົາມາຖຽງກັນຊ້ຳ ເລີຍເອີ້ນວິບາກວັດ ນັ້ນແຫຼະ ຫຼືພວກໄປໂຈນໄປຫາປຸ້ນ ປຸ້ນຮ້ານທອງ ຫຼືປຸ້ນຫຍັງກໍແລ້ວແຕ່ ຄືເສຍຂອງຊິລອດຢູ່ມື້ນີ້ ມື້ໃໝ່ມາເຂົາກໍນຳເອົາຊ້ຳ ມື້ອື່ນມາ ມື້ຮືມາເຂົາກໍນຳເອົາຊ້ຳ ນະ ເລີຍເອີ້ນວ່າວິບາກວັດ ມັນບໍ່ແມ່ນແຄ່ນີ້ເດ້ບາດນີ້ ຈັບມື້ນີ້ເດືອນນີ້ບໍ່ໄດ້ ໄປຫາປີໜ້າ ປີໜ້າບໍ່ໄດ້ ໄປຕໍ່ໄປ ຈົນເຖິງວ່າຊາດນີ້ຈັບບໍ່ໄດ້ ຕາຍຈາກຊາດນີ້ລົງໄປເຊືອກລັບຊ້ຳ ນີ້ ເຫັນບໍ່ລະ? ນັ້ນແຫຼະ ມັນໜີບໍ່ພົ້ນ ໜີບໍ່ພົ້ນວ່າ ເຮັດຈັ່ງໃດເຮົາຊິອອກຈາກວົງຈອນແຫ່ງການວຽນວ່າຍຕາຍເກີດ ກິເລດວັດ ຄືຄວາມຢາກໄດ້ທັງໝົດໃນສິ່ງຂອງ ວັດຖຸສິ່ງຂອງທັງເບິດ ກຳມະວັດ ຕົວເອງ ຄືການກະທຳຂອງຕົວເອງ ຫຼັງຈາກນັ້ນແລ້ວກໍວິບາກວັດ ໝາຍເຖິງວົນເຂົ້າມາໄດ້ຮັບໂທດທີ່ເຈົ້າຂອງເຮັດໄວ້ ນັ້ນແຫຼະ ເພິ່ນເອີ້ນວັດສາມກໍເລີຍ ນີ້ແຫຼະວັດສາມ ຈັກວ່າລະ ມີອາການ 12 ວັດສາມ ອາການ 12 ກິເລດວັດ ກຳມະວັດ ວິບາກວັດ ນີ້ເອີ້ນວັດສາມ ໝູນວົນຢູ່ໃນເລື່ອງທັງສາມນີ້ ຢູ່ໃນກ່ຽວຄາບກ່ຽວກັນຢູ່ນີ້ ອາການ 12 ກໍຄືປະຕິດຈະສະໝຸບບາດ ນັ້ນແຫຼະ ເພາະຄວາມບໍ່ຮູ້ ອະວິຊຊາເປັນປັດໄຈບັງເກີດນັ້ນແຫຼະ ສັງຂານ ຄວາມຄິດປຸງແຕ່ງຕ່າງໆນານາ ຄວາມຄິດ ໃນຄວາມຄິດແລ້ວເກີດຄວາມຮູ້ສຶກ ເອີ້ນວ່າວິນຍານ ແລ້ວເກີດເປັນນາມະຮູບໝັ້ງ ອາຍະຕະນະ ຜັດສະ ເວທະນາ ຕັນຫາ ອຸປາທານ ພົບ ຊາດ ຊະລາ ມໍລະນະ ນັ້ນ 12 ລະ ເຫັນບໍ່? ນັ້ນແຫຼະ ວັດສາມ ມີອາການ 12 ກໍເປັນແບບນີ້ ເພາະເວົ້າດູແລ້ວລະພາເນາະ ເລີຍບໍ່ເວົ້າລະອຽດປານໃດ ເວົ້າຫຍໍ້ໆເອົາ. ໂອ້ ບໍ່ແມ່ນທຳມະດາເດ້ ກວ່າຊິຜ່ານມາໄດ້. ເອົາເວົ້າເລື່ອງງ່າຍໆ ເປັນຈິງເປັນຈິງໃນຊາວບ້ານເຮົານີ້ແຫຼະ. ຜູ້ໃດ ຖ້າໃນລະຫວ່າງຜົວເມຍ ໃນລະຫວ່າງຄວາມຮັກລະຫວ່າງຜົວເມຍ ຄວາມຮັກລະຫວ່າງພໍ່ແມ່ຮັກລູກ ລູກຮັກພໍ່ແມ່ ຫຼືຍາດສະໜິດມິດສະຫາຍຫຍັງກໍແລ້ວແຕ່ ຖ້າຮັກກັນຈິງໆນະ ຂໍໃຫ້ເອົາສິ່ງທີ່ປະເສີດສູງສຸດໃຫ້ກັນ ແນະນຳສິ່ງທີ່ປະເສີດຊະ. ສິ່ງທີ່ປະເສີດສູງສຸດກໍຄືຄວາມຈິງອະລິຍະສັດສີ່ ຮຽກວ່າທຳມະ. ແນະນຳເຂົ້າສູ່ທຳຊະ ເຂົ້າສູ່ຫຼັກທຳ ນັ້ນແຫຼະ ນີ້ຄືສິ່ງທີ່ປະເສີດ.